driver အသေးဆက်ဆက်လေးကိုလစာပြလောက်ပေးရမှာလစာကတော့ပတ်စံတော့မပေးပါနဲ့ကားပဲအသေးတစ်စီးလဲပေးပေါ့အဲတိတ်နည်းမနေဘူးလားပြောဟောနည်းသေးတာလားနည်းသေးတယ်ဆိုလို့ရှင်နိုင်အသေးတစ်လုံးမှထောက်ဝယ်မကောင်းလားတိတ်မလဲရှာအောင်နော်ပြောချင်မော်နီမမော်နီမာညနေတက်သွားတိုက်တော့လားအေးမော်နီမရဲ့ရှင်းနိုင်ထိုးတော့မယ်သိနှန်းသွားအောင်မယ်မျက်နှာသိရင်မိုးချိုးတော့ထိမ့်မယ်ရှင်းနေတယ်အမေဟာအဲ့လိုမရအောင်လေသိနှန်းတော့ကြာသွားမှာပေါ့ထအော်အဲ့ရှင်းနေတယ်အမေလည်းအဲ့အောင်နော်ဟာဘယ်လိုလုပ်အဲ့ရမှာလဲမဟုတ်တာလေမျက်နှာသိရင်မိုးချိုးပြီးရင် breakfast ဆောင်အောင်မထထအမေရဲ့ရင်မိုးချိုးမှာ breakfast ဆောင်အောင်မထနော်လိမ့်မယ်လာ breakfast ဆောင်เนี่ยพ้องมาเนาะอืมဟုတ်တယ်မသူอ่ะสาอย่างတော်ล่ะช้องตาเนี่ยปะทะလို့ရှင်ကျွန်တော်ตู้ပဲอาโกနေอ่ะอืมตัวยางกงษาติပဲยางกงษาติတော့မဟုတ်ဘူးငင်းညာตาตู้โบတော့အလုံးเนี่ยยางกงยောက်လာတာအဲ့ဒါနဲ့ပဲအခြေဆက်ချဖြစ်သွားတာဒါဆိုตู้မိဘနှစ်ပါးလောက်ရှိသေးတယ်ตู้အဖေကတော့ဆုံးသွားတာ9နှစ်လောက်ရှိပြီဗျမသားကြီးတော့ရှိသေးတယ်ဒါပေမဲ့မသားကြီးကလည်းပန်းနိုင်ကြတယ်ကျမကြီးတိတ်တော့မကောင်းချင်ဘူးမမ။အော်။ဒါဆို तू လည်းရုန်းခံနေရတာပေါ့နော်။အမေဒီကောင်ကလိမ်မာပါတယ်။အနေနဲ့အေးတယ်။ဒါဆိုရင်မောင်လေးတို့မရောမာဒင်နာလိုက်ကျွေးမယ်လေ။ဟင်။မမဘာမှလိုက်ကျွေးမှာ။အော်ဒါတော့ငါ့မောင်စိတ်ကြိုက်တာကြီးလိုက်။တကယ်ပြောရနော်။တကယ်ပြောတာ။အဲ့ဒါဆိုလို့ကျင်မောင်လေးစီစဉ်လိုက်တော့မှာ။ခုနေ့ကအလုပ်တွေအများကြီးအာရုံနေနောက်နေရတဲ့မင်းနဲ့တေချာမိတ်ဆက်ဖို့မိတ်ပါ
阿妈妈那边偷偷查看呢，哥啊，哎呀，这是蛮给你留的，好是好是呀。哎，拍什么照呢？好吧。咱那边啊，面孔嘛，对呀，我打完嘛。好，妈来对呀，我打完。我那呀，妈，阿弟来不比，对讲，这开车都定的呀。要不然嘛，妈妈，阿老来阿爷面呢，比如阿勇来阿爷脑袋的都熟了，个人家妈妈那边，喏，driver 哎，小白的矿没地方呢，咱那边来补兵没，多少年前封下来，好比啦。阿水，对吧？这次在留，老早不留兵嘛。老早噶咯，不是那么白吧呢？刚才在这里来补。哎，对，那没留了表。哦，那里来了？那里来收路线，那一直在路上跳舞。我讲了。对，没来下午呢，要紧。三呢 ？OK，OK。所以阿们哪里 ？OK， 爸爸。 ตาลีพี่ว่าอยู่ตรงนั้นจ้าหรอลีตาพี่พี่อาศัยได้เลยได้ยังดูมีตาสุดตรงยาวมาเดียดจะบุญยังจ้าเดี๋ยวพี่ก็เข้าหน้าเว้นเนาะตามหาว่าอยู่ตรงจ้าหรอตาพี่พี่อาศัยเราดีไอ้จังว่ามีเมียตาเนี่ยในเอาเทวะมาเดียดจะบุญยังแค่ยาร์ ตาป่าตะกูเว้ยมาอยู่นี่มีมีมาชีวารมลาลูมีมีอะไรไปปูมีตาเย่ไม่อะไรบาลูมีชีอะไรเนี่ยมีเนี่ยตาใจเหนียวมาเลยเนาะแต่ชีแต่ไม่อาลงฮะนิสาบาเวตาเย่ตาบุพยาเสียงอะ แต่ไปตึงคาราในซาลูฮอกเกอร์มาลาตึงคาราเดียอาลูฮาในซาลีจีบาร์ตายโอเคมาเมย์การพันที่เดียวพวกว่าสุราที่รู้ว่าเอ็มยูมิวเปียงเล่นนี่ระบาดตายลูกว่าอีมาลูเรียลูกพี่ยานี่โอเมนลาจาร์ เอาเมียมุริชีนี่เรื่องดูดีอะไรเชื่อในเนี่ยเพราะว่าเขาชี้จะจ่ายการแผ่นดินเนี่ยเพราะว่าสุราที่รู้ว่าเอ็มยูมิวเปียงเล่นนี่ระบาดตายเอง